ହେଲା ବୋ? ଇ ଉପରକେ ତଲକେ, ଉପରକେ ତଲକେ, ତଲକେ ଉପରକେ, ଉପରକେ ତଲକେ, ତଲକେ ଉପରକେ, ଦେଖି ଦେଖି କାଁ ଯେ ହସୁଛି, ପଚରା ତ। ଓ, ଇଟା ପାଗଲଟା ହେଇଥିବା। ପଚରେଇ ଦେଖମା। ପଚରେଇ ଦେଖ, ପଚରେଇ ଦେଖ, ପଚରେଇ ଦେଖ। ପଚରା ବୋ ଟିକେ। ଓଇ, ଓଇ, ପାଗଲଟା। କାଁ ହେଲା ବୋ? ଉପରକେ ଦେଖ, ଉପରକେ ତଲକେ ଦେଖି ହସୁଛି ଯେ। ଏ, ବୁଆ, ତୁଇ ଇଟାର କଥା କହୁଛୁ। ଦେଖ ନ, ପାଗଟା କେନ୍ତା ଦିଛେ ଆର୍ କାଁ ହେଲା ବୋଲି ପଚରାସ। କାଁ ପାଗ୍ ଦିଛେ ଜାନସୁ କେଁ? ହଏ ବୋ, ଇଟା ତ ଶୋଇବାର ପାଗ୍ ଦିଛେ। ଥାକ୍ ବେଟା। No, no. ମିକ୍ସଚର ପାଗ୍ ଦିଛେ ରେ ବେଟା। ଜାନସୁ କେ ତୁଇ? ୟା ମିକ୍ସଚର ତ ଖାଇମା ରେ ବେଟେ। ଆନ ଘାସ। ମାତାରୁ ଠିକ୍ କହୁଛେ। କେନ୍ତା ସେ କର୍ମା? 10-10 ଆନ, କେନ୍ତା ଆର୍ କର୍ମା? 10-10 ଆନ, ଖାଇମା ଲିଆ ମିକ୍ସଚର। ଇଟା ଫସେଇ ଦେଲା। ଲକଡାଉନ ନେ ବି 10 ଟଙ୍କା ବଏଲେ କେନ୍ତା କର୍ମା? ହଁ ବୁଆ, ଭାଇ ଯୋଉ 10 ଟଙ୍କା ଦେଇଥିଲା, ସେଟା ଧରିଛ, ମୋ ପାଖେ ନାଇଁ ନା। ତମେ ସିନା ଧରିଛ, ମୋର୍ ଥି ନାଇଁ ନା ଯେ। ଯେ ଆଜି ନାଇଁ ଖାଉଁ ନା ନହେଲେ? ହାଁ? ନାଇଁ ଖାଉଁ। ନାଇଁ ହେଲେ, ନାଇଁ ଖାଉଁ। ହଏ, ନାଇଁ ଖାଉଁ ନା। କହିଦଉଁ। କହିଦଉଁ। ବୋକାରୁ ଆଜି ନାଇଁ ଖାଉଁ ନା, ମତେ ପଇସା ନାଇଁ ନା। ଏ, ନାଇଁ ଖାଉଁ ନା। ଖାଇଦେଲେ ମୁସିଗଲା ଇଟା। ନା। No, no. ଆରୁ କାଁ ଯେ ହଇରାଣ କର୍ମା। ଖଣେ ଧୁର୍ ଯାଉ ଆର୍ ଡାକମା। ହଏ, ଠିକ୍ କହୁଛ। ଆ, ଆ। ଇମାନେ କାଁ ହେଲା ଆର୍ ଥରେ ଡାକଲେ ଗା? ଯେନ୍ଟା ଭାବୁଥିନି ସେଟା ନାଇଁ ହେଇ ତ। ଦେଲେ ବୋଇଲେ ଖାଇଦେବି ଆର୍ ପଲେଇ ଆଇବି କାଁ? ଆଜି ଚଲନି ଏନ୍ତା ହେଲେ ରେ ବୁଆ। ଜୈସେ ଡାକୁଛନ୍ ତ ଆଗୁ ଜୈସେ ତାଲ୍। କାଁ ହେଲା ବୋ ଡାକଲ ଯେ? ହେତେ ବେଲେ ତ ନେଇ ବଏଲ, ଏବେ ଆର୍ କାଁ ଡାକୁଛ ମତେ? ହାଁ? ଦେବା କାଜି ଝୁଲେଇଛୁ ବୋ। ଏ ପଇସା ଦେବ? ହଏ। ହଁ, ଦିଅ ହେନ୍ତା ହେଲେ। ଦିଅ, ଜଲଦି କାଢ଼। ନାଇଁ ଠକୁ ତୁ। ଏ ବା, ମୁଇଁ ଠକସି, ମୁଇଁ ଠକସି କେଁ? ମୁଇଁ ନାଇଁ ଠକେ। ଆନମା ବୋ, ମୁଇଁ ଏବେ ଯାଇକରି ଆନୁଛେଁ। ଜଲଦି ଆଇବୁ। ହଁ। ଆମ ବୁଆ 10 ଟଙ୍କା ଭାଙ୍ଗ ଆନିଦେବା। ତୋର୍ ବୁଆ 10 ଟଙ୍କା ଭାଙ୍ଗ ଆନବାକେ କହିଥିଲା। ନାଇଁ ଆନିଦେବୁ, ନେବୁ ଆଜି ଲିଆ ମିକ୍ସଚର ଖାଉଛୁ ଆର୍ ଆନବୁ କେଁ? ହଁ, ନିଅ। ଦେଖ, ଆନସି ହେ, ଲିଆ ମିକ୍ସଚର ଆନି କରି ଆଇସି ଖାଏମା। ହଁ, ହେଁ? ହଁ। ଏ, ଇନେ ଥ। ହଁ। ଆନସି। ହଁ। ନାଇଁ ଠକେ ତୁରି, ମାକାରୁ ବହୁତ ଠକଟା। ଓଏ, ଗଲା ମାନେ ନାଇଁ ବାହାରଲା ସେନ। ଟିକେ ଯୁଗୁଁ, ଏଇଠୁ ତ ଆଇନ ଯାଇଛେ ଗୁଟେ ଲୋକ, ନେଇଛେ ବୋଇଲେ। ହଁ, ଟିକେ ଯୁଗୁଁ। ହଁ, ଠିକ୍ ଅଛେ। ହଁ। 30 ଟଙ୍କା ମିଲଲା। 30 ଟଙ୍କା ମିଲଲା। କାହାକେ ଗୁଟେ ଡାକମି ଗା ଇଟା? 30 ଟଙ୍କା। ମାଖନୁକେ ଡାକସି। ମାଖନୁ ମୋର୍ ଭଲ୍ ଯୋଡ଼ି ଗୁଟେ। ଡାକମୁ ତ ଯିମୁ, କେନେ କେ ଯିମୁ? ଯାଇସି ତ ଡାକମି ତା। ଏ ବୁଆ, ମକାରୁ। ହେଁ? କେନ୍ ଯାଇଥିଲୁ ବୋ? ଏତେ ଦିନ ଦେଖା ନାଇଁ, କିଛି ନାଇଁ। ତୋର୍ ପାଖକେ ତ ଯାଉଥିନି। ମାଖନୁ, କେନ୍ତା ଅଛୁ ବୋ? ଆଜି ପାଇଛେ ରେ ବାବୁ 30 ଟଙ୍କା ଗୁଟେ। ଆଉ ଗୁଟେ ଠକନି ବୋ, ଦେଖୁଛୁ କି ନି? କାହାକେ ଠକଲୁ ବୋ? ଇଟା ସେ ଚାଟି ଲେବୋ ଆର୍ କମଲା ଥିଲେ ବୋ। ହଁ। ଦେଲେ। ଇ ବୁଆ, ହେମନେ କେନ୍ତା ଦେଲେ? ହେମନ ତ ନାଇଁ ଦିଅତ କେବେ। ହେମନ ତ ଠକି ଆନନି ରେ। ଲିଆ ମିକ୍ସଚର ଖାଏମା ବଇନି ଆର୍ ଠକି ଆନନି। ଚାଲ୍ ଖାଏମା ଆମେ ବେଡ଼ା। ଦୁକାନ ଯାଉଁ, ଯାଉଁ, ଖାଏମା ବେଡ଼ା। No, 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 no.